ନସିଲି ଆଖିଥି କରୁଥିବୁ ମତେ ଇସାରା, ଦୂରେ ରହି ନାଇଁ ତଡ଼ପାବୁ, ତୋର୍ ବିନା ମୁଇଁ ଅଧୁରା, ସାଙ୍ଗେ ଯିମା। ଆରେ ତୋର୍ ଲଭ୍‌ର ପରଫ୍ୟୁମ୍ ଲଗେଇ ଦେ, ମୋର୍ ଗୁଡ଼ିଆ ରାନୀ। ସେମାନେ ବି ଔକାତର କଥା ଲାଗୁଛନ୍, ଯେନ୍ ମାନେ କି ନିଜର ବୁଆର ପଇସା ଥି ଏସ୍ କରସନ୍। ନିଜର ଦମେ ଠିଆ ହେବାର ଲାଗି ଏତେ ମେହନତ ନା ତ ବୁଆ ବି ଘିନି ଦେବା ଗୁଡ଼ା ଛାପର। ଆରେ ବେବଫା, ତୋତେ ଟିକେ ବି ଖରାପ ନି ଲାଗବା? ଘଣ୍ଟା ମତେ ଦେଇଛେ। ଲେକିନ୍ ଟାଇମ୍ ଗୌରାଙ୍ଗ କେ ଦେବୁ? ତୁମେ କାଣା କାଣା କହୁଛ, ମୁଇଁ କିଛି ବୁଝି ନି ପାରବାର୍। ସେ ନି ବୁଝବାର୍। ମତେ ତୁଇ ନୁନ୍ ଭଜା ଖୁଆବୁ ଆଉ ହେତାକେ ସେମି, ସେମି। କୃଷ୍ଣ ଭଗବାନ ନିଜେ କହିଛନ୍ତି ଯେ ମୁଁ ବିଧାତା ହେଇ ମଧ୍ୟ ବିଧିର ବିଧାନକୁ ବଦଳେଇ ପାରିଲି ନାହିଁ। ମୁଁ ଚାହୁଁଥିଲି ରାଧାଙ୍କୁ ଆଉ ମତେ ଚାହୁଁଥିଲେ ମୀରା, କିନ୍ତୁ ମୁଁ ହେଇଗଲି ରୁକ୍ମିଣୀଙ୍କର। ତ ଆମେ ତ ବାସ୍ ମନୁଷ୍ୟ। ଲମ୍ବା କଲିରେ ରସିଆ ପକେଟ ଖାଲି, ଲମ୍ବା କଲିରେ ରସିଆ ପକେଟ ଖାଲି, ଆରେ ଖିଲାମି ଖିଲାମି ବୋଲି କେବେ ଖିଲାବୁ? ଏ ହେ, ଡବୁଲେ ଦୁଲେ ଦୁରେ ଡବୁଲେ ତୁଛେ ମୁଇଁ ସବୁଦିନ ଏନ୍ତା ହସୁଥା ରେ ହସୁଥା। Happy, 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 happy New Year. ଯେନ୍ ଦିନୁ ପାଏଲୁ ନନି ନୂଆ ଲଭର, ଯେନ୍ ଦିନୁ ପାଏଲୁ ନନି ନୂଆ ଲଭର, ଚିରି ଦେଲୁ ଫାଡ଼ି ଦେଲୁ ରେ ମୋର୍ ଲଭ୍ ଲେଟର, ଚିରି ଦେଲୁ ଫାଡ଼ି ଦେଲୁ ଗୋ ମୋର୍ ଲଭ୍। ବ୍ରେକଅପ୍ ହେଲା ବାଦ୍ ପିଲା ଆଉ ଟୁକେଲର ରିଆକ୍ସନ୍ ହେଲା। ପିଲା ଗୁରା ପହେଲା 5 ଦିନଟା ଧୁମ୍ କାନ୍ଦବେ, 6 ନମ୍ବର ଦିନେ ଭୁଲେଇ ଛାଡ଼ବେ, ଏସ୍ କରବେ। ଟୁକେଲ୍ ଗୁରା 5 ଦିନ ଆଟିଟ୍ୟୁଡ୍ ଥି ରହେବେ, ଓଃ, ତାମାନେ ଛାଡ଼ଲା ଯେ କାଁ ହେଲା, ମୁଇଁ ଅଲଗାଟା ସେଟିଂ କରି ପକାବି ନ କହିକିରା। ବାକି 5 ଦିନ ବାଦ୍ ତାହାକର୍ ସେ ଆଟିଟ୍ୟୁଡ୍‌ଟା ଭାଙ୍ଗି ଯିସି ଆର୍ ତାର୍ ଲାଗି ନ ମରସନ୍। ବାକି ପିଲା ଗୁରା ହେତେଖୁନ୍ ଚେଞ୍ଜ ହେଇଯିଥିସନ୍, ସେ ଗୁରା ତ ତାହାକର୍ ପବଜି ଥି ଆର୍ ନୂଆ ନୂଆ ମାଲ୍ ଦେଖବାର୍ ଆର୍ ସେଟିଂ କରବାର୍ ଥି ବିଜି। କରୋନା ଭାଇରସ କେନୁ ଆସଲା? ନାଇଁ ଜାନି, ନାଇଁ ଜାନି। ସତ୍ କହ, କେ ପଠାଲା? କେନା ବାଲେ, କେନା ବାଲେ। ପାଖେ ଦେଖଲେ ପିଟି ଦେମି। ଦାଁତ ନି ଦେଖ, ପିଟି କରି ଭାଙ୍ଗିଦେମି ପୁରା ସବୁ ଦାଁତ। କୃଷ୍ଣ ଭଗବାନ ନିଜେ କହିଛନ୍ତି ଯେ ମୁଁ ବିଧାତା ହେଇ ମଧ୍ୟ ବିଧିର ବିଧାନକୁ ବଦଳେଇ ପାରିଲି ନାହିଁ। ମୁଁ ଚାହୁଁଥିଲି ରାଧାଙ୍କୁ ଆଉ ମତେ ଚାହୁଁଥିଲେ ମୀରା, କିନ୍ତୁ ମୁଁ ହେଇଗଲି ରୁକ୍ମିଣୀଙ୍କର। ତ ଆମେ ତ ବାସ୍ ମନୁଷ୍ୟ।